ສະບາຍດີ ສະຫວັດດີຄັບທຸກຄົນ. ໃຜໄດ້ເຫັນກໍຄົງຈະຕ້ອງຕົກໃຈທຸກຄົນ ກັບອາຊີບອີກຕື່ມອາຊີບໜຶ່ງຂອງຄົນໄທທີ່ວ່າທຳງານຢູ່ກັບທະເລສວຍໆຂອງປະເທດໄທທຸກຄົນ. ຫຼາຍຄົນຄົງຈະຍັງນຶກພາບບໍ່ອອກວ່າ ບ່າວພິມພູດເຖິງອາຊີບອະໄລທຸກຄົນ. ດຽວມື້ນີ້ທຸກຄົນ ຄລິບນີ້ແຫຼະຈະໃຫ້ທຸກຄົນໄດ້ເຫັນວ່າ ອາຊີບທີ່ສ້າງຄວາມສຸກໃຫ້ກັບນັກທ່ອງທ່ຽວຫຼາຍໆປະເທດທີ່ພວກເຂົາມາທ່ຽວປະເທດໄທ ໂດຍສະເພາະກໍແມ່ນທະເລໄທງາມໆສວຍໆຢູ່ທີ່ພູເກັດ ແລ້ວກໍອີກຕື່ມຫຼາຍໆແຫ່ງນະທຸກຄົນ. ຕ່າງຊາດເຂົາວ່າທຳໄມທີມງານກຸ່ມນີ້ພວກເຂົາເຖິງກ້າ ແລະກໍທຳງານແບບນີ້ໄດ້ແບບໄມ່ໄດ້ກົວອະໄລເລີຍທຸກຄົນ. ຄລິບນີ້ທຸກຄົນ ດຽວເຮົາຈະໄປຊົມພ້ອມກັນນະ. ແຕ່ກ່ອນຈະໄປພີ່ນ້ອງ ບ່າວພິມຂໍກຳລັງໃຈແດ່ ຊ່ວຍເບິ່ງໂຄສະນາ ຊ່ວຍກົດຕິດຕາມ ແລະຊ່ວຍກົດໄລກົດແຊໃຫ້ຊ່ອງຄຸນພິມເດີທຸກຄົນ. ຂອບພະຄຸນຫຼາຍໆເດີ. ໄປທຸກຄົນ ເຮົາໄປເບິ່ງກັນວ່າຈະແມ່ນຄລິບຫຍັງ. ທຸກຄົນ ທະເລສວຍໆກັບລົມສີສັນສົດໃສ ນັ້ນກໍຄືອາຊີບທີ່ຊາວຕ່າງຊາດເຂົາໄດ້ເຫັນແລ້ວກໍຕົກໃຈທຸກຄົນ. ໃຫ້ທຸກຄົນສັງເກດຄົນທີ່ວ່າເຂົາປີນຂຶ້ນກັບສາຍເຊືອກເມື່ອກີ້ນະທຸກຄົນ ກໍຄືເປັນອາຊີບພາຣາເຊລລິງນະທຸກຄົນ. ການທຳອາຊີບແບບນີ້ທຸກຄົນ ຕ່າງຊາດເຂົາຕົກໃຈເລີຍວ່າ ຄົນທີ່ບິນໂຫນເຊືອກໄປກັບນັກທ່ອງທ່ຽວທຸກຄົນ ເຂົາບໍ່ໄດ້ໃສ່ອະໄລ ອຸປະກອນອະໄລເຊຟຕີ້ເລີຍ ແຕ່ເຂົາທຳງານທຸກວັນ ວັນລະຫຼາຍລອບກັບການບິນຂຶ້ນສູ່ທ້ອງຟ້າແບບນີ້ ກັບລົມຂະໜາດໃຫຍ່ ພ້ອມກັບນັກທ່ອງທ່ຽວທຸກຄົນ. ບ່າວພິມເຫັນ ບ່າວພິມກໍຍັງຕົກໃຈພີ່ນ້ອງ ດູແຕ່ລະທ່ວງທ່າລີລາທີ່ພວກເຂົາທຳນະທຸກຄົນ ບໍ່ໄດ້ໃສ່ສາຍສະລິງຫຍັງມັດໃສ່ກັບຕົວເອງເລີຍພີ່ນ້ອງ ມີແຕ່ເຊຟໃຫ້ກັບນັກທ່ອງທ່ຽວ. ມັນກໍໜ້າຕົກໃຈນະທຸກຄົນ ບ່າວພິມເຫັນກໍໜ້າຕົກໃຈ ແລະຕ່າງຊາດເຂົາກໍຍັງອຶ້ງນີ້ທຸກຄົນ ໃຫ້ເບິ່ງໃກ້ໆເລີຍ ນີ້ເລີຍ ເຂົາກໍຈະນັ່ງຢູ່ບົນເຊືອກຂອງລົມນະທຸກຄົນ ຂອງພາຣາເຊລລິງນັ້ນແຫຼະ ແລ້ວກໍຈະມີນັກທ່ອງທ່ຽວຫ້ອຍຕົວຢູ່ດ້ານລ່າງ ເໝືອນກັບວ່າເປັນຕົວປະຄອງທິດທາງຂອງລົມນະທຸກຄົນ. ໂອ້ໂຫ ພີ່ນ້ອງ ມັນບໍ່ໄດ້ມີຫຍັງເຊຟຕີ້ເລີຍ ບໍ່ມີສາຍລັດອົງລັດແອວອະໄລເລີຍ. ນີ້ເຫັນບໍ່ ເຂົາຈະໂຫນຂຶ້ນໄປແບບນີ້ ແລ້ວກໍປີນຂຶ້ນໄປ ນັ່ງຢູ່ດ້ານຫຼັງຂອງນັກທ່ອງທ່ຽວ ຄອຍດູແລນັກທ່ອງທ່ຽວແບບນີ້ ໂດຍທີ່ບໍ່ໄດ້ດູແລຕົວເອງ. ຫຼາຍຄົນກໍຍັງຕັ້ງຄຳຖາມຢູ່ ທຸກຄົນ ບ່າວພິມພະຍາຍາມໄປອ່ານຄອມເມັນ ແລ້ວກໍເອົາມາ ເກັບມາໃຫ້ ພູດໃຫ້ທຸກຄົນຟັງ ບາງຄອມເມັນນະທຸກຄົນ. ນັກທ່ອງທ່ຽວຊາວຕ່າງຊາດບາງຄົນເຂົາກໍບອກວ່າ ທຳໄມໄມ່ເຊຟຕີ້ຕົວເອງ ທຳໄມເຂົາເກັ່ງ ແລ້ວເຂົາໝັ້ນໃຈຂະໜາດນີ້ນະ ເຂົາໄມ່ກົວລ່ວງລົງມາຈາກລົມກັນຫຼືຍັງໄງ ປະມານນີ້ນະທຸກຄົນ. ນີ້ເຫັນບໍ່ ເຂົາຈະນັ່ງຢູ່ສາຍລົມແບບນີ້ເລີຍ ແລ້ວກໍຄອຍຄຸມທິດທາງຂອງລົມນະທຸກຄົນ ໃຫ້ລົງຈອດໄປຕາມທິດທາງທີ່ຕົວເອງຕ້ອງການ ເຫັນບໍ່? ແລ້ວກໍຄອມເມັນບາງຄົນທຸກຄົນ ຄອມເມັນບາງຄົນທີ່ເປັນຊາວຕ່າງຊາດນະ ມີທັງເອເຊຍເລີຍ ໂດຍສະເພາະແມ່ນມີທັງຍີ່ປຸ່ນ ເກົາຫຼີນີ້ ຊາວຝຣັ່ງຄົນນີ້ກໍດີໃຈຈັງ ພໍໄດ້ຂີ່ທຸກຄົນ. ຄົນເກົາຫຼີ ຄົນຍີ່ປຸ່ນເຂົາກໍບອກວ່າ ທີແລກນະທຸກຄົນ ກໍວ່າບໍ່ໄດ້ກົວສັກນິດເລີຍ ແຕ່ວ່າພໍໄດ້ຂຶ້ນໄປ ຮູ້ສຶກວ່າມັນຕື່ນເຕັ້ນ ຕື່ນເຕັ້ນ ແລ້ວກໍຕື່ນເຕັ້ນ ພໍກັບມາຍ້ອນຄລິບຂອງຕົວເອງ ມາດູຄລິບຂອງຕົວເອງ ຍິ່ງຕື່ນເຕັ້ນກໍຄືຄົນທີ່ວ່ານັ່ງຢູ່ດ້ານຫຼັງນະ ກໍຄືເປັນທີມງານພາຣາເຊລລິງນັ້ນແຫຼະທຸກຄົນ ເຂົາໄມ່ໄດ້ໃສ່ເຊືອກເຊຟຕີ້ອະໄລຕົວເອງເລີຍນະ. ແລ້ວເຂົາວ່າທຳໄມແບບເຂົາເກັ່ງຂະໜາດນັ້ນທຸກຄົນ. ນີ້ດູເລີຍທຸກຄົນ ສອງຄົນຂຶ້ນໄປແລ້ວ. ອັນນີ້ກໍອາດຈະແມ່ນຄວາມຕ້ອງການຂອງນັກທ່ອງທ່ຽວເອງນະ ຂໍໂຫນຕົວເອງໂດຍທີ່ບໍ່ຕ້ອງໄດ້ໃສ່ທີມງານພາຣາເຊລລິງນະທຸກຄົນ. ຄຸນສຽງແຮງແທ້ລູກ ຫ້ອຍລົງໄວ້. ແຕ່ລະຄົນທີ່ວ່າຂຶ້ນໄປກໍ ໂອ້ໂຫ ທຸກຄົນ ບ່າວພິມເຫັນກໍຕື່ນເຕັ້ນແຮງນະ. ເຮົາມາດູທຸກຄົນ ຄົນລ່າງໃຫຍ່ໆນີ້ ໄປແລ້ວທຸກຄົນ ເກັ່ງແຮງ. ບ່າວພິມກໍວ່າເກັ່ງແຮງນະທຸກຄົນ. ທຳໄມແບບເຂົາບໍ່ໃສ່ອຸປະກອນແບບເຊຟຕົວເອງເດທຸກຄົນ? ເພາະວ່າການຂຶ້ນໄປນີ້ມັນກໍ ອັນນີ້ເຮົາກໍເວົ້າບໍ່ໄດ້ນະທຸກຄົນ ເພາະວ່າມັນອຸບັດຕິເຫດກໍອາດຈະເກີດຂຶ້ນໄດ້ທຸກເວລາ. ເຂົ້າໃຈຢູ່ວ່າອາດຈະເປັນຄວາມຊ່ຽວຊານ ຄວາມຊຳນິຊຳນານ ຄວາມເກັ່ງທີ່ເຂົາທຳທຸກວັນ ທຸກວັນ ວັນລະຫຼາຍລອບ ຂຶ້ນ ຂຶ້ນ ຂຶ້ນແບບນີ້ກັບນັກທ່ອງທ່ຽວນະທຸກຄົນ ເຫັນບໍ່? ເຂົາຈະບໍ່ໄດ້ໃສ່ອະໄລມັດຕົວເອງເລີຍ. ທຳໄມເຂົາໄມ່ເຊຟຕົວເອງບ້າງວະທຸກຄົນ? ນີ້ ຫຼືວ່າມັນອາດຈະສ້າງຄວາມເກະກະ ຄວາມລຳຄານເວລາອັນບັງຄັບລົມບໍນະ ຕາມທີ່ບ່າວພິມເຂົ້າໃຈ. ມີຫຼາຍຄົນຕັ້ງຄຳຖາມນະທຸກຄົນ ຢູ່ໃນຄອມເມັນທີ່ເປັນຄຳຖາມອັນນັກທ່ອງທ່ຽວຕ່າງປະເທດຕ່າງຊາດນັ້ນນະທຸກຄົນ ເຫັນບໍ່? ເວລາລົງເຂົາກໍດຶງລົງແບບນີ້ ແລ້ວກໍວາງເຊືອກ ກໍຈະມີທີມງານໄປຮັບອີກຕື່ມຊຸດໜຶ່ງ. ນີ້ ຕອນເຂົາບອກວ່າຕອນຂຶ້ນນີ້ນະທຸກຄົນ ຕອນຂຶ້ນນີ້ໄມ່ເທົ່າໃດ ຄອມເມັນ ບາງຄອມເມັນຕ່າງຊາດກໍຄອມເມັນ ແຕ່ເວລາລົງຈອດນີ້ຄືແບບໂຄດລຸ້ນ ໂຄດລະທຶກ ເພາະວ່າ ມັນຈະເປັນການລົງຈອດໂດຍການບັງຄັບຂອງທີມງານພາຣາເຊລລິງທຸກຄົນ. ນີ້ທີ່ເຂົາໂຫນຂຶ້ນແບບນີ້ນະ ໂອ້ໂຫ ຢືນເລີຍທຸກຄົນ. ຄລິບນີ້ແຮ່ງໂຫດ ເກັ່ງມາກໆນະ. ນີ້ແຫຼະພາບທີ່ວ່າສຸດອຶ້ງທຸກຄົນ. ເຂົາຢືນຂຶ້ນບົນເຊືອກຂອງລົມທີ່ເປັນພາຣາເຊລລິງທີ່ວ່າບິນຂຶ້ນທ້ອງຟ້າເໜືອທະເລແບບນີ້ທຸກຄົນ. ຖາມວ່າສູງບໍ່ທຸກຄົນ? ສູງນະ ເຫັນວ່າສູງເລີຍແຫຼະ ຫຼາຍສິບເມດເລີຍນະ. ເວລາລົງຈອດທຸກຄົນ ໂອ້ໂຫ ຢຽບແບບນີ້ເລີຍ ເກັ່ງແຮງ. ສອງຄົນທຸກຄົນ ຄວາມຊຳນິຊຳນານ ວາງມື ກະໂດດລົງ ໂອ້ໂຫ ສຸດຍອດ. ແຕ່ວ່າການດູແລນີ້ ບ່າວພິມກໍໝັ້ນໃຈແລ້ວນະ ການດູແລນັກທ່ອງທ່ຽວຂອງທີມງານກຸ່ມນີ້ ຕາມທີ່ດູມາຫຼາຍຄລິບທຸກຄົນ ເພາະວ່າພວກເຂົາຈະທຳງານເປັນກຸ່ມເປັນກຸ່ມ ແລ້ວກໍເວລາລົມລົງຈອດຢູ່ລິມຫາດຊາຍ ເຂົາກໍຈະລີບວິ່ງເຂົ້າໄປຫຼາຍຄົນກັນເລີຍ ສີ່ຫ້າຄົນນະ ເພື່ອຈະໄປຮັບເອົານັກທ່ອງທ່ຽວທີ່ວ່າກຳລັງຂີ່ນັ້ນ ພາຣາເຊລລິງລົງມາທຸກຄົນ. ນີ້ເຫັນບໍ່ ຈະມີທີມງານຫຼາຍຄົນວິ່ງເຂົ້າມາເອົາ ນີ້ ສີ່ຄົນ ຫ້າຄົນນະທຸກຄົນ. ມາດູໜຸ່ມຝຣັ່ງຄົນນີ້ທຸກຄົນ. ທີແລກກໍຕ້ອງໃສ່ເຊບຕີ້ເລື່ອງຂອງເສື້ອຊູຊີບກ່ອນ ເພາະວ່າອາດຕົກລົງທະເລກໍຈະບໍ່ເປັນຫຍັງນະທຸກຄົນ. ເຫັນບໍ່ ສູງແຮງ. ອັນນີ້ເຂົາເຊລຟີຢູ່ດ້ານບົນທຸກຄົນ ບໍ່ແມ່ນຕ່ຳໆນະທຸກຄົນ. ນີ້ສູງມາກ ໂອ້ໂຫ ນີ້ຄືຄວາມເກັ່ງຈິງໆທຸກຄົນ ຄວາມເກັ່ງຂອງທີມງານພາຣາເຊລລິງທີ່ວ່າທຳງານຢູ່ທະເລແຫ່ງນີ້ນະທຸກຄົນ. ມາດູສາວຍີ່ປຸ່ນທຸກຄົນ ໄປແລ້ວ ໜຸ່ມໄທກໍໂຫນຂຶ້ນໄປດ້ວຍນະທຸກຄົນ ແລ້ວກໍປີນຍົກເທົ້າຂຶ້ນໄປ. ໂຫດມາກທຸກຄົນ ເໝືອນກັບໄປຮຽນອະໄລນະ ສະຕັນແມນມາເລີຍ. ແຕ່ລະຄົນນີ້ກໍຄວາມສາມາດລົ້ນເຫຼືອນະທຸກຄົນ. ເອົາ ມາດູໄປເລື້ອຍໆທຸກຄົນວ່າ ຄວາມເກັ່ງຂອງພວກເຂົາແຕ່ລະທ່ວງທ່າລີລາ ທຳໄມແບບນັກທ່ອງທ່ຽວທີ່ເຂົ້າມາທ່ຽວທະເລແຫ່ງນີ້ເຂົາຕ້ອງອຶ້ງນະທຸກຄົນ. ນີ້ ນອກຈາກກົວ ບາງຄົນກໍກົວແລ້ວເວລາຂຶ້ນໄປ ແຕ່ໜ້າຕົກໃຈຍິ່ງກວ່າກໍຄື ສຽວໆນຳພີ່ໆທຸກຄົນທີ່ວ່າເຂົາທຳອາຊີບແບບນີ້ນະທຸກຄົນ. ໂອ້ໂຫ ເກັ່ງມາກແຕ່ລະຄົນ. ລົງແບບນິ້ມໆ ທຸກຄົນ. ບໍ່ຮູ້ວ່າຄ່າຂຶ້ນ ຫຼືວ່າຄ່າຂີ່ໜຶ່ງລອບນີ້ໃຊ້ເງິນກີ່ບາດທຸກຄົນ ລາຄາເທົ່າໃດ? ຜູ້ໃດເຄີຍທຳງານທີ່ນັ້ນ ຫຼືວ່າ FC ຄົນໃດທີ່ວ່າດູຄລິບຂອງບ່າວພິມເຄີຍຂີ່ ກໍບອກບ່າວພິມກັນໄດ້ທຸກຄົນ. ໄປກັນແລ້ວຈ້າທຸກຄົນ. ທຸກຄົນນີ້ເກັ່ງ ເກັ່ງຈິງໆນະທຸກຄົນ ເກັ່ງແຮງໆເລີຍ. ຂີ່ຂຶ້ນໄປແລ້ວພີ່ນ້ອງ ໂອ້ໂຫ ມາຍກອດ. ບໍ່ຮູ້ວ່າຊ່ວງທີ່ແບບມີພາຍຸ ຫຼືວ່າມີລົມແຮງໆນີ້ ໂອ້ໂຫ ອາດຈະຫ້າມຂຶ້ນໃຊ່ໄໝທຸກຄົນ ເພາະວ່າອາດຈະມີຄວາມສ່ຽງ. ແຕ່ນີ້ຄືແບບລົມທະເລກໍເໝືອນກັບລົມປົກກະຕິນະ. ລົງຈອດທຸກຄົນ ໂອ້ໂຫ ດູຊິ ແຕ່ວ່າລົມທີ່ວ່າເຂົາບິນຂຶ້ນໄປນີ້ກໍຈະມີແບບຫຼາກຫຼາຍສີນະທຸກຄົນ ແບບມັນບໍ່ຊ້ຳກັນນະ ແຕ່ລະສີກໍຈະຕ່າງກັນອອກໄປ. ມາແລ້ວທຸກຄົນ ມາກັນແລ້ວ. ນອກຈາກນັ້ນກໍຍັງມີຄົນທີ່ວ່າຂຶ້ນເປັນຄູ່ເປັນຄູ່ນະທຸກຄົນ ແລ້ວກໍເປັນຮູບຮ່າງຄົນຫຸ່ນໃຫຍ່ນະທຸກຄົນ ຖືວ່າເຂົາກໍຄຸມໄດ້ສະບາຍເລີຍ ຍອມຮັບວ່າເກັ່ງຈິງໆ ເກັ່ງສຸດໆເລີຍແຫຼະນະ. ດູສາວຄົນນີ້ ຄົນກົວມາກ ກົວມາກ ເຂົາກໍທຳທ່າທາງແບບຢ້ານໆກົວໆກ່ອນ ແລ້ວກໍໄປແລ້ວເດ້ເນາະ ພີ່ນ້ອງ ຂຶ້ນໄປແລ້ວນະ. ໂອ້ໂຫ ດູຊິ ດູພີ່ເສື້ອແດງຄົນນັ້ນຊິ ປີນຂຶ້ນໄປແລ້ວທຸກຄົນ. ນີ້ຄືການດູແລລູກຄ້າທີ່ແບບເຮັດໃຫ້ຊາວຕ່າງຊາດ ນັກທ່ອງທ່ຽວຕ່າງຊາດເຂົາອຶ້ງນະທຸກຄົນ. ເພາະວ່ານອກຈາກຈະເປັນການດູແລແບບໃກ້ຊິດແລ້ວ ທີມງານຫຼາຍໆຄົນດູແລແບບນີ້ ຂີ້ຫຸຂີ້ຄໍເລີຍທຸກຄົນ. ແລ້ວກໍຍັງມີເລື່ອງຂອງນີ້ແຫຼະ ເຮັດໃຫ້ເຂົາອຶ້ງ ກໍຄືເລື່ອງຂອງຄົນທີ່ວ່າບິນຂຶ້ນໄປໂດຍເປັນທີມງານດູແລຢູ່ດ້ານບົນນີ້ນະທຸກຄົນ. ເຂົາເກັ່ງຈິງໆນະ. ນີ້ມາດູຄລິບນີ້ທຸກຄົນ ຄລິບນີ້ຖ່າຍແບບມຸມສູງໃຫ້ດູເລີຍວ່າມັນຫວາດສຽວຂະໜາດໃດທຸກຄົນ. ຖ້າວ່າທຽບໃສ່ກັບຕຶກນີ້ ດູໃກ້ໆເນາະທຸກຄົນ ຕຶກນີ້ກໍບໍ່ຕ່ຳກວ່າ 20 ຊັ້ນແລ້ວນະທຸກຄົນ ບິນສູງມາກ. ດູຄຸນລຸງຝຣັ່ງທຸກຄົນກໍ ໂອ້ໂຫ ວ້າວ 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 ຕະຫຼອດເລີຍນະ. ນີ້ກໍເປັນຄວາມໜ້າທຶ່ງຂອງນັກທ່ອງທ່ຽວຕ່າງປະເທດ ບ່າວພິມກໍທຶ່ງຄືກັນທຸກຄົນ ເພາະວ່າການທີ່ວ່າເຮົາຈະປີນທີ່ສູງແບບນີ້ໂດຍທີ່ບໍ່ໄດ້ມີຫຍັງຍຶດນີ້ ມັນກໍອາດຈະຮູ້ສຶກວ່າສຽວໆນະ ແຕ່ວ່າມັນເປັນອາຊີບ ຫຼືວ່າທຳທຸກວັນທຸກວັນຈົນຊິນ ແລ້ວກໍອາດຈະເຮັດໃຫ້ເຂົາບໍ່ຢ້ານບໍ່ກົວຫຍັງ ແລ້ວກໍມີຄວາມຊຳນິຊຳນານກ່ຽວກັບການຂຶ້ນບິນໃນແຕ່ລະຄັ້ງທຸກຄົນ. ຄລິບໜ້າທຶ່ງໜ້າອຶ້ງທີ່ວ່າຊາວຕ່າງຊາດເຂົາຄອມເມັນກັນເຍີະໆຢູ່ທີ່ຄລິບນະທຸກຄົນ ເຂົາກໍບອກປະມານທີ່ບ່າວພິມບອກນີ້ແຫຼະນະ. ນອກຈາກນັ້ນກໍຍັງມີອີກຕື່ມຫຼາຍຄອມເມັນ ກໍບ່າວພິມຍົກຕົວຢ່າງມາໃຫ້ຟັງຄ່າວໆກໍແລ້ວກັນທຸກຄົນ. ຂອບຄຸນຫຼາຍໆທຸກຄົນ. ໂອ້ຍ ບ້ານບ່າວພິມກໍຝົນຕົກທຸກວັນທຸກຄົນ ບໍ່ຮູ້ວ່າຢູ່ທີ່ເມືອງໄທເປັນຍັງໄງກັນບ້າງນະ. ຢ່າລືມຮັກສາສຸຂະພາບກັນເດີທຸກຄົນ ຊ່ວງນີ້ກໍຈະເປັນຊ່ວງຂອງໜ້າຝົນກັນແລ້ວ. ເຈີກັນຄລິບຕໍ່ໄປທຸກຄົນ ຂອບຄຸນຫຼາຍໆເດີ.